ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ། རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཚན་ཚང་མའི་ནང་ཐུགས་བརྩོན་མཛད་མཁན་ནི་མཁན་པོ་དགེ་བའི་བཤེས་གཉེན་ལྷན་རྒྱས་གཙོས་པའི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། ཁ་སང་ང་དང་མདང་ནེ་ཚོགས་པ་མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་ཉམས་ལེན་ནི་གསུང་ཆོས་དྭགས་པོ་ཆོས་བཞི། ཀ་བོ་འབྲི་གུང་སྐྱོབ་པ་འཇིག་རྟེན་གསུམ་གྱི་མགོན་པོས་མཛད་མཁན་ནི་དྭགས་པོ་ཆོས་བཞིའི་འགྲེལ་པ་དོན་གསལ་ཞུ་མཁན་པའི་ནང་ནས་ཞུ་ཡིན་ཅི་ན་ཡིན་ནོག་ཞུ། སྐྱོད་པ་སང་། དེ་ནས་ཐོག་མར་དགེ་བ་ཀླད་ཀྱི་དོན། བར་དུ་དགེ་བ་གཞུང་གི་དོན། ཐ་མར་དགེ་བ་མཇུག་གི་དོན་གསུངས་ཏེ་དོན་ཚན་གསུམ་ཡོད་མཁན་ནི་ནང་ནས་ད་ང་དང་ཡང་བར་དུ་དགེ་བ་གཞུང་དོན་འཆད་པའི་གནས་སྐབས་ཡིན་ནོག་ཧ་ལ་ལེ། ད་དེ་བོ་ལ། དེ་ནས་ང་དང་བློ་ཆོས་སུ་འགྲོ་བ་ཡང་ན་ཆོས་ཆོས་སུ་འགྲོ་བ་ཞུ་མཁན་ནང་གཅིག། ཆོས་ལམ་དུ་འགྲོ་བ་ཞུ་མཁན་ནང་གཉིས། ལམ་འཁྲུལ་བ་སེལ་བ་ཞུ་མཁན་ནང་གསུམ། འཁྲུལ་བ་ཡེ་ཤེས་སུ་འཆར་བ་ཞུས་ཏེ། འོ་ད་དེ་ཚོ་དོན་ཚན་བཞི་ཡོད་མཁན་ནི་ནང་ནས། དག་ས་ང་དང་བློ་ཆོས་སུ་འགྲོ་བ་ཡང་ན་ཆོས་ཆོས་སུ་འགྲོ་བའི་ཞུ་བའི་གནས་སྐབས་ལ་ཡིན་ནོག། ད་དེ་བོ་ལ། དེ་ནས་ང་དང་མདོར་བསྟན་དང་རྒྱས་བཤད་རྣམ་པ་གཉིས་ཡོད་མཁན་ནི་ནང་ནས་མདོར་བསྟན་པ་བོ་ཞུས་ཏེ་དང་རྒྱས་པར་བཤད་པ་ན་ཞུས་པའི་གནས་སྐབས་ཡིན་ནོག། སྐྱོད་པ་ས་ནི། དེ་ནི་ཀ་ཟུག་ང་དང་དང་ཨི་བི་ན་གཙོ་བོ་དེ་ནི་གོ་མ། བློ་ཆོས་སུ་ཡང་ན་ཆོས་ཆོས་སུ་མི་འགྲོ་བའི་རྒྱུ་མཚན་ཅི་ནོག་གསུངས་ན་མཉམ་པོ། ང་དང་འཇིག་རྟེན་ཆོས་བརྒྱད་དང་འབྲེལ་ཏེ། འོ་ད་མི་ཚེ་སྐྱེལ་ལེན་འདུག་སྟེ་ཡོད་མཁན་པའི་བཞག་སྟེ། ཆོས་ཆོས་སུ་ཡང་ན་བློ་ཆོས་སུ་མ་འགྲོ་བ་ཡིན་ནོག་ཟེར་ཏེ་གསུངས་སོ། འོ་དེ་སྐྱོད་པ་ས་ནི་ད་གོ་མ་ང་དང་བློ་ཆོས་སུ་དེ་ནི་མི་འགྲོ་ཅེས་སི་སྐྱོན་པོ་ལྟས་ཏེ་ནང་དེ་ནི་བློ་ཆོས་སུ་འགྲོ་ཚུལ་པོ་གསུངས་པ་མཛད་དེ་ནོག་ཧ་ར་ལེ། ད་དེ་བོ་ང་དང་རྣལ་འབྱོར་གྱི་དབང་ཕྱུག་རྗེ་བཙུན་མི་ལ་རས་པའི་རྣམ་མགུར་རི་ནང་ང་། དེ་ནི་ང་དང་བདེན་པའི་གྲོང་ཡུལ་གྱི་དགའ་གྲོགས་སྤངས་ནས་ཀྱང་། མི་མེད་ལུང་སྟོང་འགྲིམ་ནུས་སམ། འཇིག་རྟེན་ཆོས་བརྒྱད་སྤངས་ནས་ཀྱང་། སྒོ་གསུམ་མན་ཆད་འཛིན་ནུས་སམ། གསུངས་སེ་ད་ང་དང་ཐུགས་བསམ་གསལ་དགོས་ཤེས་ཅིག་ཅིག་ག། ང་དང་ཨི་ཙོགས་སེ། འཇིག་རྟེན་ཆོས་བརྒྱད་ནང་རགས་ཏེ་ཡོང་མཁན་ནི་ཕན་ཚུན་ནི་ཟེར་ལེན་ཚང་མ་མང་ཆེ་རིག་པོ་དེ་ནི་ང་དང་འཇིག་རྟེན་ནི་ནང་འདུག་སྟེ་དེ་ནི་ཀ་ཟུག་ང་དང་མི་ཚེ་ཞིག་སྐྱེལ་ལེ་ཡོད་དེ་གནས་སྐབས་ལ་ཡོང་བ་ནོག། སོང་པ་སང་ན་ཨི་ཙོགས་སེ་ང་དང་རང་ཀ་ཟུག་ང་དང་ནང་ཁང་པ་ཡུལ་དེ་ནི་ཁྱིམ་མཚེས་མཛའ་བོ་ངོ་ཤེས་སུ་ཚང་མ་སྤངས་ཏེ་དེ་ནི་མ་ནི་མི་མེད་སའི་ལུང་པ་སྟོང་པ་ཞིག་གི་ནང་སོང་སྟེ་ཆོས་སྒྲུབ་པ་ཉམས་ལེན་ཅོ་ཐུབ་ཅེས་རག་ག་རང་རང་སོ་སོ་ཐུགས་བསམ་གསལ། དེ་ན་ཙོགས་ཁྱེར་ཏེ་ན་ཨིན། འཇིག་རྟེན་ནི་ནང་ང་ཡོད་མཁན་ནི་ཀ་བོ་ང་དང་མི་ཕན་ཚུན་བར་ལ་ཟེར་ལེན། དེ་ནི་ང་དང་བསྟོད་ན་ཐད་ཅེས་དང་། སྨད་ར་བཏང་ན་མི་ཐད་ཅེས་ཟེར་ར་ཙོགས་སེ་འཇིག་རྟེན་ཆོས་བརྒྱད་པོ་ཚང་མ་སྤངས་ཏེ་ནང་། དེ་ནི་ང་དང་སྒོ་གསུམ། ལུས་ཀྱི་སྒོ་ངག་གི་སྒོ་ཡིད་ཀྱི་སྒོ་ཨི་ཚང་མ་ལུས་ངག་ཡིད་གསུམ། དེ་ནི་ང་ཚོ་དགེ་བ་ལ་བཀོལ་ཏེ། འོ་ད་དེ་ནི་ང་དང་རང་ཁེ་བཟང་ཡོང་མཁན་པོ་ཚང་མ་གཞན་མ་དང་སོ་གཞན་མའི་དེ་ནི་ང་དང་གྱོང་ཡོང་མཁན་དང་ཀ་ཟུག་ང་དང་ཕམ་ཕོག་མཁན་ཚང་མ་རང་ཕམ་ཁུར་ཉན་ཅེས་རག་ག་སོང་བ་འདུག་ལེ། འོ་དེ་སྐྱོད་པ་ས་ནི་ད་ང་དང་གཙོ་བོ་རང་རང་སོ་སོའི་དེ་ནི་ང་དང་ཐུགས་བསམ་གསལ་ཏེ་ད་འཇིག་རྟེན་ཆོས་བརྒྱད་པོ་སྤང་དགོས་ཤེས་ཅན་ཀྱང་འོང་ལེ། ད་དེ་སྟེང་ནས་ད་ང་དང་འཇིག་རྟེན་ཆོས་བརྒྱད་སྤང་ཅེས་སི་ཐབས་ལམ་ལ་དེ་ནི་ཀ་ཟུག་གཙོ་བོ་དེ་ནི་སངས་རྒྱས་བཅོམ་ལྡན་འདས་སི་དེ་ནི་མདོ་ཡི་ནང་ང་དེ་ནི་རྗེ་ཐམས་ཅད་ཀྱི་ནང་ནས་མཆོག་ཏུ་གྱུར་པ་གླང་པོ་ཆེ་ཡི་རྗེའོ། འདུ་ཤེས་ཀྱི་ཐམས་ཅད་ཀྱི་ནང་ནས་མཆོག་ཏུ་གྱུར་པ་མི་རྟག་པའི་འདུ་ཤེའོ་གསུངས་མཁན་ནང་བཞིན་ནས་དེ་ནི་ང་དང་བསམ་བློ་ཚང་མའི་སང་རྒྱལ་ཤོས་པོ་ ཆོས་སྒྲུབ་ཅེས་དང་གོ་མ་གོ་མ་འཁོར་དགོས་ཤེས་ཅན་པོ་ད་མི་རྟག་པའི་བསམ་བློ་ཡིན་ཀྱག་ཧ་ལ་ལེ། ཚང་མ་མི་རྟག་པ་ཡིན་ནོག་བསམ་མཁན་ནི་ཐུགས་བསམ་སལ་དགོས་ཤེས་པོ། འོ་དེ་སྐྱོད་པ་སང་ན་ད་ང་དང་མདང་གཙོ་བོ་དེ་ནི་ང་དང་ཚེ་འདིའི་སྤྱོད་ཡུལ་ལ་ཆགས་པའི་གཉེན་པོ་མི་རྟག་པ་བསྒོམ་པ་གསུངས་སོ། དྭགས་པོ་རིན་པོ་ཆེ་གསུང་མཁན་ནང་བཞིན་ནི་ད་མི་རྟག་པའི་གདམས་ངག་པོ་མདང་མང་ཉུང་ཅིག་ཞུས་ཏེ་ནོག། ད་མི་རྟག་པའི་གདམས་ངག་ནང་རགས་ཏེ་བདེན་པའི་ང་དང་ཅི་ཚང་མ་ང་དང་ཕུན་སུམ་ཚོགས་པ་ཞིག་ཡོད་ན་ཡང་དེ་ཚང་མ་རྟག་པ་བརྟན་པོ་ཞིག་མ་ནི་མི་རུག་ཁ་ལ། ཚང་མ་འགྱུར་བྱ་ཆེན་ཆ་ཅེས་ཅན་ཅིག་འདུག། སོང་པ་སང་ནི་ད་ང་དང་ཨི་འགྱུར་བྱ་ཆེན་ཆ་ཅེས་ཅན་ཚང་མ་བདེན་པའི་རང་སྙིང་པོ་ཞིག་མེད་པ་ཨི་བའི་ནང་ནས་དོན་དག་ང་དང་ངོ་མ་ཞིག་མ་ནི་རྒྱ་ཆེན་མོ་ཞིག་སྒྲུབ་ཐུབ་ཅེས་མེད་མཁན་པོ་ཐུགས་བསམ་འཁོར་ར་ན་མཉམ་པོ། འོ་ད་ང་དང་ཆོས་སི་ཐོག་པའི་ཀ་མ་ནི་ཐོ་རེ་ཤི་ཟ་ན་ཡང་ཅང་གང་ཕན་རྒྱུ་མེད་མཁན་པོ། འོ་དེ་སྐོར་པ་ད་དག་ས་ང་དང་རྣལ་འབྱོར་གྱི་དབང་ཕྱུག་རྗེ་བཙུན་མི་ལ་རས་པས་དེ་ནི་ཁྱི་ར་བ་མགོན་པོ་རྡོ་རྗེ་ཡ་ཁྱེད་དེ་ན་ད་ཨི་ཟུག་ཞིག་གསུང་བ་མཛད་དེ་འདུག་བ་ལེ། མགོ་མ་ད་མགོན་པོ་རྡོ་རྗེ་དེའུ་ཞུས་ཀྱག་ཀ་བོ་བླ་མ་ཉེ་རང་ང་གསུང་ཆོས་ཤིག་སལ་ལ་མཛད། དེ་ནི་ང་ཆོས་ཆོས་ཤིག་ལ་མ་ཐད་པོ་རག་ཟེར་ཏེ་ཞུས་པ་སང་དེ་ནི་མི་ལ་རས་པས་འོ་ན་ཉོན་དང་གསོན་དང་ཁྱི་ར་བ། འབྲུ་དགུ་སྒྲ་ཆེ་ཡང་སྟོང་སྒྲ་ཡིན། འཇའ་ཁ་དོག་ཆེ་ཡང་ཡལ་ནས་འགྲོ། འཇིག་རྟེན་ཉམས་སུ་དགའ་ཡང་རྨི་ལམ་ཙམ་གསུངས་སུ་འདུག་བ། ད་དོན་དག་པོ་ཁྱེད་དེ་ན་འཇིག་རྟེན་ན་ཡོད་མཁན་ནི་ག་ཟུག་ང་དང་གཏམ་སྙན་གྲགས་ཧ་ལ་ཤེས་སི་ད་མ་ནི་ཁོང་མ་ནི་མ་སྐད་གྲགས་ཆ་རུག་ག་ལ་མིང་ཅན་ཆ་རུག་ཟེར་མཁན་ནི་དེ་མ་ནི་ང་དང་སྐད་གྲགས་ཆ་མཁན་ཚང་མ་ཙམ་ཞིག་སྐད་གྲགས་ཆ་ན་དེ་བོ་ལ་སྙིང་པོ་མ་ནི་མེད་དེ་ནོག། དཔེར་ན་ག་ཟུག་གི་ནོག་ཟེར་ན་ཨི་འཇིག་རྟེན་ནི་ན་ང་དང་འབྲུག་སྐད་མ་ནི་ལྡིར་ར་ནོག་ལ་པད་མ་ནི་འབྲུག་སྐད་ཆེན་མོ། དེ་ནི་དེ་ཙོགས་སེ་འབྲུག་སྐད་ཆེན་མོ་ཙམ་ཞིག་ལྡིར་ན་ཡང་དེ་ཚང་མ་སྒྲ་བོ་སྟོང་པའི་སྒྲ་ཞིག་ཡིན་ནོག། འཇའ་ཁ་དོག་ཆེ་ཡང་ཡལ་ནས་འགྲོ་སོང་ན་མཉམ་པོ། ད་ང་དང་འཇིག་རྟེན་ནི་ཁ་ཡིན་འགྲོ། ག་ཟུག་ཅི་ཚང་མ་ལྟ་ཟ་ན་མ་ནི་ཧ་ལས་ཤེས་སི་ཕུན་སུམ་ཚོགས་པ་རྒྱལ་ལ། མིའི་གཟུགས་པོ་ཙོགས་ཤིག་ག་དཔེ་བླངས་ཏེ་ཞུས་ན་ཡང་མིའི་གཟུགས་པོ་མ་ནི་ཧ་ལས་ཤེས་སི་ང་དང་ལྟ་ན་མ་ནི་མཛེས་ཤིང་ཡིད་དུ་འོང་བ། དཔེར་ན་ང་དང་འཇའ་ཁ་དོག་སྣ་ལྔ་པད་ཤར་ཏེ་ཡོད་མཁན་ཙོགས་ཤིག་ཡོད་ན་ཡང་། དེ་ནི་འཇའ་ཤར་ཏེ་ཡལ་ཏེ་ཆ་ཙོགས་པ། དེ་ང་དང་ཨི་གཟུགས་པོ་ང་ཅན་ཅིག་ཡོད་འགྲོ། ཡ་དེ་ན་ཙོགས་ང་དང་འཇིག་རྟེན་ན་ངོམ་ཅེས་ཅན་ནི་ཅ་ལག་ཅི་དང་ཅི་ཞིག་ཡོད་ནའང་དེ་ཚང་མ་ཀུ་ལེ་ཀུ་ལེ་མེད་མཁན་སོང་དང་ཅི་ཅན་ཅིག་ཡིན་ནོག་གསུངས་པ་མཛད་དོ། ད་འཇིག་རྟེན་ཉམས་སུ་དགའ་ཡང་རྨི་ལམ་ཙམ་ཟེར་དེ་ནི་བདེན་པའི་ང་དང་ཨི་ཀ་ན་ལྟ་ཟ་ན་མ་ནི་ཧ་ལས་ཤེས་སི་ད་ར་མ་ནི་མི་འདྲ་འདུག་བསམ་མཁན་ཅིག་ཡོད་ཀྱག་པ་ཡིན་ན་ཡང་ཨི་ཚང་མ་དེ་ནི་རྨི་ལམ་ཙོགས་ཤིག་ཡིན་ནོག་གསུངས་ཏེ། འདོད་ཡོན་བདེ་བ་ཆེ་ཡང་སྡིག་པའི་རྒྱུ། རྫས་ཁ་སང་ཡོད་པ་དེ་རིང་མེད། མི་ན་ནིང་ཡོད་པ་ད་ལོ་ཤི་གསུངས་སུ་འདུག་གསུངས་པ་ས་ནི། ད་ཨི་ཙོགས་སི་མང་ཆེ་འཇིག་རྟེན་ནི་ནང་ང་གཟུགས་མཛེས་པ་སྒྲ་སྙན་པ་དྲི་ཞིམ་པ་རོ་མངར་བ་རེག་བྱ་འཇམ་པ་ཟེར་ར་ཙོགས་སེ། དེ་བས་ན་ང་དང་ཆགས་ཏེ་དེ་ནང་རགས་ཏེ་མང་ཆེ་བོ་མི་ཚེ་ཕུད་ད་ནོག་པ། སོང་པ་སང་ན་ཨི་བོ་གནས་སྐབས་དག་སའི་དུས་ལ་བདེ་བ་ནང་སྐྱིད་པོ་ཙ་པིག་ཙ་པིག་ཞིག་ཡོང་བཅུག་པ་ནོག་པ། ཡིན་ནའང་དོན་དག་ངོ་མ་བོ་ང་དང་སྡིག་པ་བསགས་མཁན་ནི་རྒྱུ་ཞིག་གྲུབ་སྟེ་ནོག་ཟེར་ཏེ་གསུངས་སུ་འདུག་པ། དེ་ན་ཙོགས་ང་དང་རྫས་ཁ་སང་ཡོད་པ་དེ་རིང་མེད་སོང་ན་མཉམ་པོ་ནོར་ཅ་ལག་ཕྱུག་པོ་ཅི་དང་ཅི་ཞིག་ཡོད་ན་ཡང་པེ་ནེ་མ་མང་པོ་ཞིག་ཡོད་ན་ཡང་མདང་ཡོད་དེ་ཅི་ནང་དེ་རིང་རང་མེད་མཁན་ཆ་ཆ་སང་ཆ་ནོག། མི་ཀ་བོ་ཁྱེད་དང་ང་དང་ནང་མི་ཡིན་འགྲོ། མི་ངོ་ཤེས་མཁན་ཅིག་ཡིན་འགྲོ། སུ་དང་སུ་ཞིག་ཡོད་ནའང་ན་ནིང་ཡོད་མཁན་ནི་མི་བོ་ད་ལོ་རང་གྲོངས་མཁན་ཅིག་ཡང་འགྱུར་ར་ནོག། སོང་པ་སང་མདང་ཡོད་མཁན་ནི་མི་བོའང་དེ་རིང་གྲོངས་མཁན་ཅིག་ཡང་འགྱུར་ཤེས་ཅན་ནོག། འོ་དེ་ཟུག་སོང་པ་ཨི་ཚང་མ་མ་ནི་བརྟན་པོ་ཞིག་མ་ནི་མེད་ཀྱག་གསུངས་ཏེ་ཧ་ལ་ལེ། གྲོགས་བཟང་པོ་ཡོད་པ་དགྲ་རུ་ལྡང་། སྡིག་རང་གིས་བྱས་པ་རང་ལ་གནོད་ཟེར་གསུངས་འདུག། ད་རང་ང་དང་མཛའ་བོ་ངོ་ཤེས་པ་མ་ནི་ཧ་ལས་ཤེས་སི་ཉེ་མོ་ཞིག་གྱུར་ཏེ་ད་ཁོང་ན་ང་གཉིས་ཀ་ད་མ་ནི་མི་ཚེ་ནང་ཁོ་ཀ་བོ་སོ་སོ་བའི་ཉན་ཆ་ཞིག་མེད་ཟེར་མཁན་ཅིག་གྱུར་ཏེ་ཡོད་ན་ཡང་དེ་ནི་དེ་བོ་ཞག་ཤིག་ན་ཞག་ཤིག་རང་མ་འགྲིག་མཁན་ཅིག་ཡང་འགྱུར་ར་ནོག། སོང་པ་ཨི་ཙོགས་སི་དོན་དག་ང་དང་འཇིག་རྟེན་ཆོས་བརྒྱད་ནང་རགས་ཏེ་སྡིག་པ་མ་མང་པོ་ཞིག་བསགས་ནོག་པ། དེ་ཚང་མ་དོན་དུ་སུ་ཨ་དེ་ནི་ང་དང་ཡོང་ང་ནོག་ཟེར་ན་མཉམ་པོ་རང་ང་གནོད་ད་ནོག། རང་མི་ཚེ་གནོད་ད་ནོག། རང་སྐྱེ་བ་རྟིང་མ་གནོད་ད་ནོག། རང་དེ་ནི་གྲུབ་འབྲས་རྒྱལ་ལ་ཞིག་ཡོང་ཅེས་དང་རང་བདེ་སྐྱིད་ཐོབ་ཅེས་སི་ཕི་ཡ་གནོད་ད་ནོག་ཟེར་ཏེ་གསུངས་སུ་འདུག་ལེ། འོ་དེ་ཟུག་ཡིན་མཁན་པའི་ཆ་ད་ང་དང་དོན་དག་པོ་ཐོ་རེ་ཤི་ཙ་ན་ཕན་ཐོགས་ཅེས་ཅན་པོ་ཆོས་པོ་རང་མ་ནི་ཡང་ཅང་ང་དང་ཕན་ཐོགས་ཅེས་མེད་པ་སང་། ད་མདང་ང་དང་ ཆགས་པས་ན་ག་ཟུག་དེའི་དུས་སུ་ལས་གང་བསགས་པ་དེའི་རྗེས་སུ་འབྲང་བ་མ་གཏོགས་ཏེ་དེ་ནི་ང་དང་ལས་ག་ཟུག་ཞིག་བསགས་ཏེ་ཡོད་ན་དེ་བོའི་མཇུག་མ་ནི་ཆ་ཅེས་མེད་ནི་གཞན་ང་དང་ཅིའི་ཐབས་ཤིག་ཡོད་ན་ཡང་ཐབས་དེ་ཚང་མས་ང་དང་སྐོལ་ཏེ་མེད་མཁན་བཅོ་ཐུབ་ཅེས་མ་ནི་མེད་དེ་ནོག་ཟེར་ཏེ་གསུངས་སུ་འདུག་ལེ། ད་དེ་འོང་ཁྱེད་ན་སློབ་དཔོན་འཕགས་པའི་ཞལ་ནས་ཀའོ། དུས་ཀྱིས་མནར་ཏེ་རྒྱལ་པོ་འགྲོ་གྱུར་ན། ལོངས་སྤྱོད་མཛའ་དང་གཉེན་བཤེས་རྗེས་མི་འབྲང་། རྒྱལ་པོ་དེ་ནི་གང་དང་གང་འགྲོ་ཡང་། ལས་ནི་གྲིབ་མ་བཞིན་དུ་རྗེས་སུ་འབྲང་། གསུངས་སོ། ད་ང་དང་བསྟན་པ་ང་དང་ཅི་ཚང་མ་སྙིང་པོ་མེད་མཁན་ཅིག་ཤི་ད་ཤི་ཅེས་ཟེར་ནོག་པ། ཡིན་ནའང་ཤི་ན་ཅི་ཧ་ལས་རྒྱུ་ཡོད། ང་དང་སུ་ཚང་མ་ཤི་ཅེས་ཡིན་ནོག་པ། དེ་ནི་ཅི་ང་གཅིག་པོ་མ་ནི་ཤི་མི་དགོས་ས་བསམ་མཁན་ནི་ད་ཡང་ང་དང་སེམས་མི་ནང་ནས་དེ་ཟུག་བསམ་པ་རང་འཁོར་ཤེས་ཅེས་ཡིན་ནོག་ལེ། ཡིན་ནའང་ཤི་ད་ཤི་ཅེས་ཡིན་ནོག་པ། ཤི་སྤེ་སྟེང་ན། དེ་ནི་ང་དང་ཅང་གང་མེད་མཁན་ཅིག་གྱུར་ཆ་ཅེས་ཡོད་པས་ན་ད་འགྲིག་འོག་པ། ཡིན་ནའང་ཤི་སྤེ་སྟེང་ན་རང་དེ་ནི་ག་ཟུག་ང་དང་དག་ས་ཡོད་མཁན་ནི་མི་ཚེ་བའི་ཁ་དགེ་སྡིག་ཅི་ཞིག་བསགས་ཏེ་ཡོད་ན་ཡང་དེ་བའི་རྒྱུ་བཅོས་ཏེ་བདེ་བ་དང་སྡུག་བསྔལ་ཅིག་ཡོང་ཅེས་ཅན་ཅིག་ཁ་ཆ་དགོས་ཤེས་ནོག་མ་ནི་ཡང་ང་དང་ཆ་ས་ལམ་སོ་སོ་ཞིག་མ་ནི་མེད་ཀྱག་གསུངས་སུ་འདུག་པ་ལེ། ད་གསུངས་པ་ཙང་དག་ས་ཡི་ལུང་པོ་སློབ་དཔོན་འཕགས་པས་གསུངས་ཏེ་ནོག་ཟེར་ཏེ་གསུངས་སུ་འདུག། ད་ཡང་ཁ་ཅིག་གི་ནང་དེ་ནི་རྒྱལ་པོ་ལ་གདམས་པའི་མདོ་ཟེར་མཁན་མི་ནང་གསུངས་ཏེ་ཡོང་ནོག་དོན་དག། ད་ཡི་བའི་ནང་དེ་ནི་ག་ཟུག་ང་དང་ད་ང་དང་རང་ཐོབ་གོ་ས་ཆེན་མོ་ཡོད་མཁན་ནི་རྒྱལ་པོ་ཞིག་ཡིན་ན་ཡང་། དེ་ནི་ཁོ་ཨ་མ་ནི་ཧ་ལས་ཤེས་ཟེར་ད་ལོངས་སྤྱོད་ཆེན་མོ། རྒྱུ་དཔལ་འབྱོར་ཆེན་མོ། ཡ་མཛའ་བོ་ངོ་ཤེས་དེ་ནི་མ་ནི་ཧ་ལས་ཤེས་ཟེར་རྒྱལ་ཁབ་ཡིན་ན་ཡོད་མཁན་ནི་མིའི་སྐད་གྲགས་མིང་ཅན་ཚང་མ་རྒྱལ་པོའི་མཛའ་བོ་ངོ་ཤེས་གྱུར་ཏེ་ཡོད་མཁན། དེ་ནི་རྒྱལ་པོའི་འབངས་འཁོར་གཡོག་མ་མང་པོ་ཡོད་ན་ཡང་། ཐོ་རེ་དེ་ནི་རྒྱལ་པོའང་ཤི་ཙ་ན་དེ་འབངས་འཁོར་གཡོག་ཚང་མ་ཁྲིད་དེ་ཁྱེར་ཅེས། ཁ་ཅིག་གི་མདུན་ནས་བསུས་ཏེ་ཁྱེར་ཅེས། ཁ་ཅིག་གི་དེ་ནི་མ་ནི་རྒྱབ་ནས་ད་རྒྱབ་སྐྱོར་བཅོ་ཅེས་ནང་དེ་ཟུག་གི་བཅོས་ཏེ་ཉམས་སྟན་ཏེ་ཆ་ཅེས་མ་ནི་མེད་ཀྱག། ད་འོ་དེ་ཙོགས་རྒྱལ་པོ་ཞིག་ཡིན་འགྲོ་མི་ཕལ་པ་ཞིག་ཡིན་འགྲོ་སུ་དང་སུ་ཞིག་ཤི་ཡེ་ནང་ཐོ་རེ་ཤི་བའི་མཇུག་པའི་ཁ། དེ་ནི་ང་དང་ལས་ནི་གྲིབ་མ་བཞིན་དུ་རྗེས་སུ་འབྲང་ཞུས་ཏེ་ང་དང་མི་ཞིག་གི་ཁ་ནས་འགྲུལ་ལ་ན་མཉམ་པོ་མིའི་འགྲུལ་ཁ་ནི་མི་ནང་གྲིབ་ནག་ཡིན་སྐད་མཉམ་པོ་ཡོང་བ་ནོག་ལེ། འོ་ན་ཙོགས་ལ་དེ་ནི་རང་ཡང་ལས་ཅི་ཞིག་བསགས་ཏེ་ཡོད་ན་དེ་ན་བའི་མཇུག་མ་ནི་ང་དང་ཆ་དགོས་ཤེས་མ་ནི་ཡང་རང་དབང་སོ་སོ་དེ་ནི་རང་དབང་ཞིག་ནི་མཉམ་པོ་ཆ་ཐུབ་ཅེས་ཤིག་སུའང་མེད་དེ་ནོག་གསུངས་པ་མཛད་དེ་འདུག། ད་དེ་ནས་བདེན་པས་ད་དེ་ཙོགས་སེ་རང་དབང་མེད་ཐོ་རེ་ད་ཤི་ཙ་ན་ཕན་ཐོགས་ཅེས་ཅན་པོ་ཅི་བའི་ཕན་ཐོགས་འདུག་ཞུ་ན་མཉམ་པོ་ང་དང་དག་སེ་མི་གསོན་ཏེ་ཡོད་པའི་གནས་སྐབས་སུ་ན་བསོད་ནམས་རྒྱ་ཆེན་མོ་བསགས་ཐུབ་ན་ད་དེ་བའི་ཕན་ར་ནོག་ཟེར་ཏེ་གསུངས་འདུག། གསུངས་པ་ས་ནི་ང་དང་སྤྱི་ཡོངས་ནས་ལ་དྭགས་སོགས་སེ་འགྲོ་ཀའོ་ང་དང་མང་པོ་ཞིག་གི་མི་གྲོངས་ཚར་བའི་སྟེང་ནས་མ་ཧ་ལས་ཤེས་སེ་ད་མ་ནི་ཅི་ཞིག་ཆོག་ག་རེ་འབུལ་བ་རྒྱ་ཆེན་མོ་ཕུལ་ཏེ་ཧ་ལས་ཤེས་སེ་མ་ནི་ང་དང་དགེ་བ་ཆེན་མོ་དེ་ཟུག་བསགས་མཁན་འཇོག་ནོག་ལེ། བདེན་པས་ང་དང་ཆོས་སུ་ཐོགས་པའི་ཀ་ཐུགས་བསམ་རྒྱ་ལ་སལ་ཐུབ་ན། དེ་ནི་ང་དང་མི་ཤི་ཚར་བའི་སྟེང་ནས་ཅོ་མཁན་ནང་གསོན་ཏེ་ཅོ་མཁན་གཉིས་ཀའི་ནང་ནས་ཙམ་ཞིག་མི་རང་གསོན་ཏེ་ཡོད་དེ་བའི་གནས་སྐབས་ལ་ཕྱག་མཆོད་འབུལ་རྒྱ་ལ་ཞུ་ཐུབ་ན། དེ་ནི་དག་ས་གསོན་ཏེ་ཡོད་པའི་གནས་སྐབས་ལ་ཕྱག་མཆོད་འབུལ་ཞུ་མཁན་ནི་དགེ་བ་བོ་ནང་གྲོངས་པའི་སྟེང་ནས་མཛད་མཁན་ནི་དགེ་བ་གཉིས་ཀའི་ནང་ནས་དེ་ནི་བདེན་པའི་ནུས་པ་ཆེན་མོ་སྟོབས་ཆེན་མོ་བྱིན་རླབས་ཆེན་མོ་གཟི་བརྗིད་ཆེན་མོ་ཅན་པོ་འོ་ད་དག་ས་མི་གསོན་ཏེ་ཡོད་པའི་གནས་སྐབས་ལ་མཛད་དགོས་ཤེས་ཅན་པོ་ཡིན་ཅེས་འདུག་བ། དེ་དབང་ཁྱེར་ཏེ་ན་མི་གཞན་མ་ཞིག་གིས་ཅོ་བཅུག་པ་མིན་པ་རང་རང་སོ་སོས་དེ་ནི་ང་དང་ལས་བཟང་པོ་ཞིག་བསགས་ཏེ་རང་རང་སོ་སོ་བསོད་ནམས་རྒྱ་ཆེན་མོ་ཞིག་བསགས་ཐུབ་ན་དེ་ནི་དེ་བོ་དེ་ནི་རང་གི་ལས་བྱ་རང་ལ་སྨིན་གསུངས་སེ་རྒྱ་ལ་ཞིག་ཡིན་ནའང་རང་སྨིན་ན་ནོག་ལ་ཐུ་བ་ཞིག་ཡིན་ན་རང་སྨིན་ཅེས་ཡོད་དེ་ནོག། གསུངས་པ་སང་ནི་འོ་ད་ང་དང་གསོན་ཏེ་ཡོད་པའི་གནས་སྐབས་ལ་ད་དམིགས་བྱ་བསོད་ནམས་ཀྱི་ཚོགས་དང་དམིགས་མེད་ཡེ་ཤེས་ཀྱི་ཚོགས་ག་ཟུག་ཞིག་ཡིན་ན་དེ་ཚོགས་བཟང་པོ་ཞིག་བསགས་དགོས་ཤེས་པོ་མ་ཁག་ཆེན་མོ་ཡིན་ཀྱང་གཞན་ང་དང་གྲོངས་ཚར་བའི་སྟེང་ནས་ཧ་ལས་ཤེས་སེ་ད་མ་ནི་གྲ་སྒྲིག་རྒྱས་པ་ནང་མ་ནི་མི་འདྲ་ང་ཅན་ཅིག་བཅོ་ན་ཡང་དེ་ནི་གསོན་ཏེ་ཡོད་དེ་གནས་སྐབས་ལ་དགེ་བ་བཅོ་མཁན་པོ་སང་ཚ་ལག་པ་ཞིག་མ་ཁག་པོ་ཡིན་ནོག་འགྱུར་ཅེས་ལ། འོ་དེ་གསུངས་པ་སང་ད་ང་དང་དག་ས་གསོན་པོ་ཡོད་པའི་གནས་སྐབས་ལ་བསོད་ནམས་གསོག་ཟེར་ཏེ་གསུངས་ས་འདུག་མ་ནི་ཤི་ཚར་བའི་སྟེང་ནས་དེ་ནི་ང་དང་འབུལ་བ་རྒྱ་ཆེན་མོ་ཕུལ་བསོད་ནམས་རྒྱ་ཆེན་མོ་བསགས་དགོས་ས་ནོག། ད་དེ་བས་གཅིག་པོ་ཞིག་གིས་དེ་ནི་མིའི་སེམས་ཉིད་ལ་བདེ་བ་ཐོབ་ཅེས་དང་ང་དང་ཞུ་ཐུབ་ཅེས་མ་ཁག་པོ་ཡིན་ཀྱང་ཧ་ལ་ལས། གསུངས་པ་ས་ནི་དག་ས་གསོན་པོ་ཡོད་པའི་གནས་སྐབས་ལ་ཙམ་ཞིག་དགེ་བ་བསགས་ཐུབ་ན་ཡང་འོ་ད་དེ་ནི་དེ་བས་འགྱུར་ཆེན་མོ་བསོད་ནམས་ཆེན་མོ་བྱིན་རླབས་ཆེན་མོ་ནུས་པ་ཆེན་མོ་སྟོབས་ཆེན་མོ་གཟི་བརྗིད་ཆེན་མོ་ཅན་གྱི་འགྱུར་ཡོད་ཀྱང་འོ་དེ་གསུངས་པ་ས་ནི་བསོད་ནམས་བསགས་ལ་ལོངས་སྤྱོད་དུ་འོང་སྟེ། ད་དེ་དབང་ཁྱེར་ཏེ་ན་དག་ས་ང་དང་སློབ་དཔོན་ཞི་བ་ལྷས་གསུངས་སུ་འདུག་བ་ལས། དོགས་པ་ཐམས་ཅད་བསྟུན་ཏེ་དང་། བདག་གི་དོགས་པ་ཀུན་བོར་ནས། གཅིག་པུར་ག་ཤེད་འགྲོ་དགོས་ན། དགེ་བའི་ཕྱོགས་སུ་བཏང་བ་རྣམས། ཉིད་ཀྱི་མདུན་དུ་འདོང་བ་ཉིད། ད་དོན་དག་པོ་ཁྱེར་ཏེ་ན་ད་ཅ་ལག་སི་རིགས་ཞུ་ནོག་དོགས་པ་ཞུ་ན་ཧ་ལ་ལེ་དེ་ཚང་མ་ཁྱེར་ཏེ་ན་དེ་ནི་ཨང་བ་དགོས་ཤེས་ཅན་ཅིག་ཡོད་མཁན་ཅིག་ནང་བསྟུན་ཏེ་བཏང་དགོས་ས་ནོག། ད་ཅ་ལག་སི་རིགས་ཟེར་ན་མཉམ་པོ་ང་ཏང་སྦྱིན་པ་ཕུལ་ཅེས་ཟེར་ནའང་མི་གཞན་མ་གནོད་མ་ནེ་མི་སྐྱལ་ཅེས་ཟེར་མི་གཞན་མ་ཡིན་ནའང་ཕན་ཐོགས་ཅེས་ཅན་ནི་རིགས་ཤིག་ང་ཏང་བཏང་དགོས་ས་ནོག་མ་ནེ་ཕན་མི་ཐོགས་ཅེས་ཅན་ནི་རིགས་རུལ་པའི་རིགས་གནོད་ཅེས་ཅན་ནི་རིགས་དེ་ཟུག་ཤིག་བཏང་ན་འགྲིག་ག་མེད་ཀྱག་ཧ་ལ་ལེ། ད་དེ་བོ་ནང་རྒྱལ་ལ་རིགས་པོ་མི་གཞན་མ་སྦྱིན་པ་བཏང་དགོས་ཅེས་པོ་མ་ཁག་ཅན་མན་ཀྱག། དེ་རིང་ང་ཏང་ཨི་ཁ་ནེ་གའོ། ཟ་ཅེས་འཐུང་ཅེས་སི་རིགས་ཉུང་ཅིག་མ་ནེ་མེད་ནའང་དེ་བོའི་ནང་ནེ་རྒྱལ་ལ་རིགས་པོ་ཕེས་ཏེ་འོ་ཁོང་ང་ཕུལ་ལེ་ཟེར་ཏེ་དེ་བོའང་ཁྱེད་དང་རང་སེམས་པ་བཟང་པོ་ཞིག་ན་མཉམ་པོ་མ་འོངས་པ་དེ་ནི་ང་ཏང་རེ་བ་ཞིག་ནང་དེ་ཟུག་ཞིག་ཁུར་ཏེ་མ་ནེ་མེན་པ་སེམས་པ་བཟང་པོ་ཞིག་ན་མཉམ་པོ་ཕུལ་དགོས་ས་ཀྱག་ཧ་ལ་ལེ། བདག་གི་བདོག་པ་ཀུན་བོར་ནས་ཟེར་ཏེ་རང་ཡོད་མཁན་ནི་ཅ་ལག་པོ་ཚང་མ་ཁྱེར་ཏེ་ན་ད་གཞན་མ་བཏང་མ་ཕོད་ཡང་ན་རང་ཟ་མ་ཕོད་དེ་ཟུག་ཅོས་ཏེ་ལུས་ན་ཐོ་རེ་སྟིང་ནེ་རང་གཅིག་པོ་ཞིག་དེ་ནི་ང་ཏང་ད་གྲོངས་ཏེ་ཆ་དགོས་ས་ན་མཉམ་པོ་ད་ཕན་ཐོགས་ཅེས་ཅན་པོ་ཀ་བོ་ཡིན་ཀྱག་ཞུ་ན་དག་ས་མ་བཏང་བོར་ན་ཕན་ཐོགས་ཤིག་མེད་ཀྱག་ཧ་ལ་ལེ། ཐོ་རེ་གྲོངས་ཚར་བའི་སྟིང་ནེ་ཕུལ་ལ་ཡོད་ན་ཡང་འོ་ད་དེ་བོའི་དེ་ཙམ་ཞིག་རང་ཡོད་པའི་གནས་སྐབས་ལ་ཕུལ་མཁན་ནང་དེ་གཉིས་ཀའི་ཁྱད་མ་ནེ་སོ་སོ་ཡོད་ཀྱག། རང་ཡོད་གསོན་ཏེ་ཡོད་པའི་གནས་སྐབས་ལ་མི་གཞན་མ་ཞིག་ག་ལྷག་བསམ་རྣམ་དག་ཅིག་ན་རགས་ཏེ་ཕུལ་ཐུབ་པ་ན་དེ་བོའི་དགེ་བ་མ་རྒྱ་ཆེན་མོ་ཞིག་བསགས་ཏེ་ཡོད་དོ་ཚོ། ད་གཞན་མ་ཞིག་གིས་ང་ཏང་རང་གྲོངས་ཚར་བའི་སྟིང་ནེ་རང་དོན་དག་ལ་དམིགས་ཏེ་ཕུལ་ལ་གྲུབ་པ་ཡིན་ན་ཡང་འོ་ད་དེ་ཕུལ་མཁན་ནི་དགེ་བ་བོ་ནང་དག་ས་རང་ཕུལ་མཁན་ནི་དགེ་བ་གཉིས་ཀའི་ནང་ནེ་མ་ནེ་ས་ན་མི་ཁྱད་ཤོར་ཏེ་ཡོད་དོ་ནོག། གསུངས་པ་སང་གཅིག་པོ་ཁ་ཤས་འགྲོ་དགོས་ན་དགེ་བའི་ཕྱོགས་སུ་བཏང་བ་རྣམས་སུ་ད་རང་གསོན་ཏེ་ཡོད་པའི་གནས་སྐབས་ལ་མི་གཞན་མ་དགེ་བའི་ཕྱོགས་ལ་བཀོལ་ཏེ་ཡོད་མཁན་ནི་ཅ་ལག་སི་རིགས་ཡིན་འགྲོ་ཡ་ཅི་དང་ཅི་ཞིག་ཡིན་ན་དེ་ཚང་མ་ཕུལ་ཏེ་ཡོད་མཁན་ཚང་མ་ཉིད་ཀྱི་མདུན་དུ་དོང་བ་ཉིད་ཟེར་ཏེ་དེ་ནི་ཁྱེད་རང་རང་ཡི་མདུན་ལ་སླེབས་མཁན་ཙོགས་སུ་གྱུར་ཏེ་ཡོད་གསུངས་འདུག་བ། འོ་དེ་གསུངས་པ་སང་ད་གཞན་མ་ཞིག་གིས་བཏང་ན་དེ་ནི་དེ་བོ་རང་ཡི་མདུན་ལ་སླེབས་པ་ན་མེད་ཟེར་མཁན་པོ་ང་ཏང་ཞུ་ཤེས་ཤེས་མ་ཁག་པོ་ཡོད་དེ་ནོག་ལེ། ད་དེ་གསུངས་པ་སང་ནི་བསོད་ནམས་ཀྱི་རྟོགས་པ་བརྗོད་པའི་མདོ་ལས་དེ་བོ་གསུངས་སུ་འདུག་བ། བསོད་ནམས་བསགས་པ་བདེ་བ་ཐོབ། དེ་ཕྱིར་མི་ཡི་བསོད་ནམས་བསགས། མི་ཡང་ཡང་དང་ཡང་དུ་བསགས། དེ་ཉིད་ལ་ཡང་བསྟུན་ཏེ་བྱ། གསུངས་སོ། ད་དོན་དག་པོ་དམིགས་བཅས་བསོད་ནམས་ཀྱི་ཚོགས་ཡིན་འགྲོ། དམིགས་མེད་ཡེ་ཤེས་ཀྱི་ཚོགས་ཡིན་འགྲོ། བསོད་ནམས་པོ་དེ་ནི་རང་རང་སོ་སོའི་དེ་ནི་ཀ་བ་ཁྱེད་དང་བསགས་དགོས་ཟེར་ནོག། རང་རང་སོ་སོའི་ཙམ་ཞིག་བསགས་ཐུབ་ན་དེ་བས་དེ་ནི་ང་ཏང་འབྲས་བུ་བདེ་བ་ཐོབ་ཅེས་ཅན་ཅིག་ཡིན་ནོག། དེ་ཟུག་ཡིན་མཁན་པའི་བཞག་སྟེ་དེ་ཕྱིར་མི་ཡི་བསོད་ནམས་བསགས་གསུངས་འདུག། ང་ཏང་མི་གསོན་ཏེ་ཡོད་མཁན་ནི་མི་ཡི་དེ་ནི་བསོད་ནམས་བསགས་དགོས་ཟེར་ནོག་མ་ནི། དེ་ཕྱིར་དེ་ནི་ང་ཏང་མི་གྲོངས་པའི་སྟིང་ནེ་དེ་ནི་བསོད་ནམས་བསགས་ཟེར་མཁན་ཅིག་མི་རུང་བ་ལེ། གསུངས་པ་སང་ནི་མི་གསོན་ཏེ་ཡོད་པའི་གནས་སྐབས་ལ་བསོད་ནམས་བསགས་དགོས་ཟེར་ནོག། དེ་བོའང་རང་རང་སོ་སོ་དེ་ཡང་ཡང་དང་ཡང་དུ་བསགས་གསུངས་འདུག། ད་ང་ཏང་ལན་གཅིག་སྦྱིན་པ་བཏང་ཟེར། ལན་གཅིག་ཚུལ་ཁྲིམས་སྲུང་ཟེར། ལན་གཅིག་བཟོད་པ་སྒོམ་ཟེར་འགྲིག་ག་མེད་ཀྱག། ནམ་ཡིན་ན་ཡང་ང་ཏང་སྦྱིན་པ། ནམ་ཞིག་ང་ཏང་དུས་ཐོག་ན་མཉམ་པོ་བཟོད་པ། ནམ་ཞིག་ང་ཏང་དེ་ནི་ཀ་བོ་ཁྱེད་དང་ན་ཆོས་དགེ་བ་ཞིག་སྒྲུབ་ཅེས་ལོངས་ཁོམ་མ་ན་མཉམ་པོ་དེ་ནི་དགེ་བ་སྒྲུབ་ཅེས་ལ་མ་ནེ་འགྱོད་པ་མ་ནེ་མེད་པ་དགའ་བཞིན་སྤྲོ་བཞིན་ང་ཏང་མཛད་ཅེས། དེ་ན་གཙོ་བོ་ཁྱེད་དང་ནམ་ཞིག་རང་སྒོམ་མི་ཉམས་ལེན་མཛད་ཅེས་སི་དུས་ཤིག་ཐོབ་ན་དེ་བས་ན་སྐབས་ལ་སྒོམ་ཉམས་ལེན་མཛད་ཅེས། ཡ་དེ་ནི་དེ་ཙོགས་སེ་ང་ཏང་ཆོས་དང་འབྲེལ་ཡོད་མཁན་ནི་ཀ་བོ་ཁྱེད་དང་རིག་པ་རྒྱལ་ལ་འཕེལ་བཅུག་ཅེས། འོ་ད་དེ་ཙོགས་སེ་དེ་ནི་ཕར་ཕྱིན་དྲུག་གི་ཉམས་ལེན་ཡང་ནས་ཡང་དུ་མཛད་དགོས་སོ་ནོག། དེ་ཉིད་ལ་ཡང་བསྟུན་ཏེ་བྱ་གསུངས་སོ། ད་དེ་ཙོགས་སེ་དེ་ནི་ང་ཏང་རང་རང་སོ་སོ་དུས་ཤིག་ཡིན་འགྲོ། རང་ཕྱག་ལས་ཤིག་འགྲོ། ཅི་དང་ཅི་ཞིག་ཡིན་ན་དེ་བས་ན་ནི་དེ་ནི་རང་རང་སོ་སོའི་གྲ་སྒྲིག་བཅོས་ཏེ་དེ་ནི་ཆོས་སུ་ཐོགས་པའི་ཀ་ཙམ་ཉན་མཁན་སྐྱོད་ཅེས་སེ་དེ་ནི་ཐུགས་བསམ་སལ་དགོས་ཤེས་མ་ཁག་ཆེན་མོ་ཡིན་ཀྱག་ཧ་ལ་ལེ། དེ་མེན་ན་ང་ཏང་མདང་དེ་རིང་དུས་སྐབས་ལ་དེ་ནི་ང་ཏང་ཆོས་ཆོ་ག་ནས་སྙད་ཅིག་བཅོས་ཏེ་ཆོས་སེ་དེ་ནི་མིང་ཅིག་ཁུར་ཏེ་སྲིད་ལ་བསྒྱུར་བཏང་ཅེས་སི་མ་འཇིགས་སྣང་ཆེན་མོ་ཡིན་ཀྱག། གཞན་བདེན་པའི་ང་ཏང་འཇོན་ན་སྲིད་པོ་ཁྱེད་དང་ན་ཙམ་ཞིག་ཡོད་ནའང་སྲིད་པོའང་དྲང་པོའི་སྲིད་ཅིག་ལག་མོའི་སྲིད་ཅིག་བཀོལ་ཐུབ་ན་དེ་ནི་དེ་བོ་སྲིད་པོ་ཆོས་སི་དང་འབྲེལ་ཡོད་མཁན་ཅིག་འགྱུར་ར་ནོག། འོ་དེ་བོ་མ་ཁག་ཆེན་མོ་ཡིན་ཀྱག། ད་གསུངས་པ་སང་འོ་དེ་ཚོ་ང་ཏང་རང་རང་སོ་སོའི་ཆོས་སྒྲུབ་ཅེས་སི་དུས་སྐབས་ནམ་ཞིག་ཐོབ་པ་ནང་དེ་བོ་ནང་བསྟུན་ཏེ་དེ་ནི་ཆོས་དགེ་བ་ཉམས་ལེན་རང་རང་སོ་སོའི་བསོད་ནམས་རྒྱལ་ལ་བསགས་དགོས་ས་ནོག་གསུངས་ཏེ། ཞེས་གསུངས། དེ་ལྟར་ཆོས་ཆོས་སུ་འགྲོ་བ་ལ་འཆི་བ་མི་རྟག་པ་བསྒོམས་པས་ཚེ་འདི་ལ་བློ་ལྡོག་པ་ཞིག་དགོས་གསུངས་འདུག། ད་བདེན་པའི་ང་ཏང་དང་ཆོས་ཆོས་སུ་མི་འགྲོ་བའི་རྒྱུ་མཚན་བོ་གཙོ་བོ་འཇིག་རྟེན་ཆོས་བརྒྱད་ནང་འབྲེལ་ཡོད་མཁན་པོ་ཡིན་པིན། གསུངས་པ་དེ་ཙོགས་སེ་འཇིག་རྟེན་ཆོས་བརྒྱད་དེ་སྐྱོན་ཚང་མ་ཧ་གོ་སྟེ་དེ་བས་གཉེན་པོ་དེ་ནི་ང་ཏང་མེད་མཁན་ཅི་ཅི་སི་ཐབས་ལ་འཆི་བ་མི་རྟག་པ་དྲན་དགོས་ས་པིན། འཆི་བ་མི་རྟག་པ་དྲན་ན་མཉམ་པོ་མཉམ་པོ་རང་རང་སོ་སོའི་སྒོ་ནས་ཚོགས་བསགས་སྒྲིབ་སྦྱང་རྒྱལ་ལ་ཅོ་དགོས་ས་པིན། འོ་དེ་ཙོགས་ཅོ་ཐུབ་ན་དེ་ནི་ཅི་ཆ་ཀྱག་ཞུ་ན་ཆོས་ཆོས་སུ་སོང་སྟེ་ནོག། ད་མི་རྟག་པ་བསྒོམས་པས་ཟེར་དེ་ནས་དེ་ཙོགས་སེ་ང་དང་ཆོས་ཆོས་སུ་ཆོས་ཅེས་ཟེར་བའི་མི་རྟག་པ་མ་མང་པོ་བསྒོམ། དེ་ནས་ཆོས་མི་རྟག་པ་བསྒོམས་སེ་ཆོས་སྒྲུབ་ཅེས་སི་བསམ་པ་འཁོར། དེ་བས་ཁ་ནས་བསོད་ནམས་རྒྱ་ཆེན་པོ་བསགས་ཐུབ་ན་དེ་ནས་ཅི་ཆ་ནོག་ཟེར་ན་ཚེ་འདི་ལ་བློ་ལོག་པ་ཞིག་དགོས་གསུངས་པ། ཚེ་འདི་ལ་བློ་ལོག་ཞུ་ན་ད་ཨི་འཇིག་རྟེན་ནི་ཁ་འཇིག་རྟེན་ཆོས་བརྒྱད་ནང་རགས་ཏེ་མི་ཚེ་ཕུད་བཏང་ཅེས་ཅན་པོ་དེ་ནི་དེ་བས་འགྲིག་ཅེས་མི་རུག་བསམ་མཁན་ནི་ཐུགས་བསམ་གྱི་འཁོར་ར་ནོག། འོ་དེ་ཐུགས་བསམ་པོ་འཁོར་དགོས་ཤེས་སུ་མ་ཁག་ཆེན་མ་ནོག་གསུངས་ཏེ་འགྱག་ད། ཚེ་འདི་ལ་བློ་ལོག་པ། འདི་ལ་སྐྱེས་བུ་ཆུང་ངུའི་ལམ་རིམ་ཞེས་མིང་འདོགས་སོ་ཟེར། དེ་ནི་ང་དང་ཨི་འཇིག་རྟེན་འདི་ནས་ཁ་ནས་ཀ་བོ་ཁྱེད་དང་འཇིག་རྟེན་ཆོས་བརྒྱད་ནང་རགས་ཏེ་མི་ཚེ་ཕུད་བཏང་ཅེས་ཅན་པོ་འགྲིག་ཅེས་མི་རུག་བསམ་མཁན་ནི་ཐུགས་བསམ་འཁོར་ཅེས་པོ། དེ་ནི་ང་དང་ཨི་ལམ་མི་རིམ་པ་མ་མང་པོ་ཡོད་དེ་ནོག་པ། དེ་ནི་དེ་བོ་ན་སྐྱེས་བུ་ཆུང་ངུ་ནས་ལམ་མི་རིམ་པའང་ཨི་བོ་ན་ཡོང་ང་ནོག་ཞུ་ནོག། ད་ང་དང་ཐེག་པ་ཆེན་པོའི་སེམས་བསྐྱེད་དང་འབྲེལ་ཏེ་ཡོད་མཁན་ནི་ཉམས་ལེན་མཛད་ཅེས་མཁན་ནི་ཡིན་ད་ཡིན། དེ་ནི་ཐེག་པ་ཆུང་ངུ་ནས་ཙོགས་ཤིག་ཉམས་ལེན་ཅོ་ཅེས་སི་རིམ་པ་བོ་ནའང་ཨི་བོ་ན་ཡོང་ང་ནོག་གསུངས་ཏེ། ད་དེ་རྣམས་གར་སྤྱད་ན་མལ་གྱི་ཐ་མ་ན་ཉལ། ཟས་ཀྱི་ཐ་མ་ཆུ་ཁྲོག་ཅིག་འཐུང་། གསུངས་ཏེ་ད་དོན་དག་པོ་ཁྱེད་དེ་ན། ད་ཁ་ཐོག་ང་དང་བཤད་དེ་ཡོད་མཁན་ཀ་བོ་འཇིག་རྟེན་ཆོས་བརྒྱད་ནང་རགས་ཏེ་ཁྱེད་རང་ན་མཉམ་པོ་རང་དེ་ནི་ཀ་བོ་རྩ་ཆེན་མོ་གཞན་མའི་སང་། དེ་ནི་ང་དང་རང་ནང་ནས་ཡང་རང་གཟུགས་པོ་དེ་ནི་མ་ནི་རྩ་ཆེན་མོ་ཨི་བོ་ལ་པད་ང་དང་གཅེས་པ་བཅོས་ཏེ་སྐྱོངས་ཏེ་མི་འདྲ་བོར་ཏེ་ད་མ་ནི་ང་ཅན་བཅོས་ཏེ་འཇིགས་པོ་བཅོས་ཏེ་ཉར་ཏེ་བདག་འཛིན་ནི་སེམས་ནང་རགས་ཏེ་བོར་ར་ནོག་པ། ཡིན་ན་ཡང་དེ་ནི་ང་དང་ཞག་ཞིག་ན་ཞག་ཞིག་མལ་གྱི་ཐ་མ་ན་ཉལ་གསུངས་སོ། ད་ང་དང་རང་གྲོངས་ཅེས་ཅན་ནི་དུས་སྐབས་ཤིག་ཁྱེད་ལ་ན་མཉམ་པོ་དེ་ཞག་པོ་ཁོ་དེ་ན་འོ་དམིགས་བསལ་ལས་ང་དང་ཡང་སྐྱར་གཉིད་བཏང་ཅེས་ཅན་ནི་དུས་ཤིག་མ་ཐོབ་པ་སང་ན་མལ་སའི་ནང་ནས་ཐ་མ་བོ་ཁོ་ཉལ་ཏེ་ནོག། ཟས་ཀྱི་ཐ་མ་ན་ཆུ་ཁྲོག་ཅིག་འཐུང་ཟེར་ན་མཉམ་པོ་ད་དེ་རིང་གྲོངས་ཆ་ཅེས་ཅན་ཅིག་ཡོད་ན་ད་དེ་རིང་ཁོའི་ཁར་ཇི་ཟ་ཅེས་ཅན་པོ་ཉིན་གུང་ཁར་ཇི་བོ་འདོན་ཏེ་སྟིང་ནས་གྲོངས་ཆ་ན་དེ་རིང་དེ་ཉིན་གུང་ཁར་ཇི་བོ་ནང་ཉིན་གུང་འཐུང་ཅེས་ཅན་ནི་ཆུ་ཅི་གྱུར་ཏེ་ཡོད་དེ་ནོག་ཟེར་ན་ཁོའི་ཆུ་ཐ་མ་བོ་ནང་ཁར་ཇི་ཐ་མ་བོ་གྱུར་ཏེ་ཡོད་དེ་ནོག། འོ་དེ་ནི་ད་དེ་ཙོགས་སེ་ཐ་མ་བོ་གྱུར་ཏེ་ཡོད་དེ་ནོག། ཉེ་དུ་དང་གཉེན་འབྲེལ་རྣམས་ཀྱིས་མཐའ་བསྐོར། ད་དེ་ནི་ཁ་ཟུག་ཟུར་མོ་ཡོང་མཁན་ནི་མི་ཞིག་ཡིན་ན་ཚང་མ་ཐུག་ག་ཡོངས་ཏེ། ད་དེ་རིང་ཉིན་གུང་ང་སྟིང་ནས་གྲོངས་ཆ་ཅེས་ཅན་ཅིག་ཡིན་ན། འོ་ད་དེ་ནི་གཉེན་ཉེ་འབྲེལ་ཚང་མ་ཡོངས་སེ་མཐའ་བསྐོར་ཏེ་ད་ཁོང་ང་བསླབ་བྱ་སལ་ལེན་ཅིག་ནང་མི་འདྲ་སེམས་གསོ་ཅོ་ཅིག་ནང་ཡོད་ན་ཡང་དབུགས་རིང་དབུགས་ཐུང་བྱེད་པའི་སྐབས་སུ་སྐྱབས་དང་མགོན་ཆོས་མ་གཏོགས་མེད་གསུངས་འདུག། ད་སོང་པ་སང་ནི་དེ་ནི་ང་དང་རང་ཡི་དབུགས་པད་ནང་ཁུ་བ་འཐེན་ནི་ཅིག་དང་དབུགས་ཕི་ལོག་འཐེན་པད་སྙིང་ཤུགས་རིང་མོ་ཕིང་ཅིག་རང་ད་ང་མ་ནི་ཉི་ཞག་ནི་དེ་མ་ནི་ནགས་བར་དོ་མང་པོ་བསྟན། ང་དག་ས་ཚ་བ་སྨན་དཔྱད་མ་མང་པོ་བཅོས་སོང་ཀ་སྐུ་རིམ་མ་མང་པོ་བསྒྲུབས་པིན། ཡིན་ནའང་ཨི་གཟུགས་པོ་བོ་ལ་ད་མ་ནི་ཕན་ཐོགས་ཆེ་ཞིག་མེད་རག། ད་ང་ཨི་ཁ་ནས་ཤི་དགོས་ཤེས་ཅི་རག། དེ་ནི་ཉི་ཞག་ཚང་མ་ནང་ཐུགས་ཆེ་མ་སོང་ཟེར་ཅིག་ནང་དེ་ནི་དབུགས་རིང་ཐུང་ཚང་མ་དེ་ནི་སྙིང་ཤུགས་ཕིང་ཅིག་ནང་འོ་དེ་ཚོ་དུས་ཤིག་ཁྱེད་ལ་ན། འོ་ད་ཅི་གྱུར་ཏེ་དོ། ད་དེ་དུས་པའི་ཀ་ཁ་ངོ་མ་ཁོ་རང་ང་དང་གཉེན་ཉེ་འབྲེལ་ཙམ་ཞིག་རྒྱུ་ཕྱུག་པོ་ཅན་ཡོད་འགྲོ། ཐོབ་གོ་ས་ཅན་མ་ནི་འཇིག་རྟེན་ནང་ནས་སྐད་གྲགས་ཅན་མིང་ཅན་ཅིག་རང་དེ་ནས་བདེན་པའི་ཅིག་བླ་མ་ཅིག་ཡང་གདན་འདྲེན་ཞུས་ཏེ་ཁྱོང་ང་འགྲོ། ཡ་དེ་མིན་པ་ང་དང་འཇིག་རྟེན་ནང་ནས་པད་མ་ནི་དབང་ཆ་ཅན་ནི་མི་ཆེན་མོ་ཅིག་གི་གདན་འདྲེན་ཞུས་ཏེ་ཁྱོང་ན་ཡང་ཁོ་ཡང་ང་དང་སྐྱབས་བཅོལ་ཐུབ་པ་མ་ནོག། ད་སྐྱབས་བཅོལ་ས་དང་དེ་ནས་ང་དང་རེ་བ་བཅོལ་ས་སུ་ཡོད་དེ་ནོག་ཞུ་ན་སྐྱབས་དང་མགོན་པོ་ཁྱེད་དེ་ན་བདེན་པའི་དེ་ནི་ཆོས་པོ་རང་མ་ནི་མེད་དེ་ནོག། དེ་ཆོས་པོ་ཁྱེད་དང་དམ་པའི་ཆོས་པོ་མ་ནི་མེད་ཀྱག་གསུངས་འདུག། ཆོས་མ་གཏོགས་པ་མེད་པས། དེ་ཁོ་ན་བཞིན་དུ་ཐུགས་ལ་བཞག་པར་ཞུ་གསུངས་སོ། ད་དེ་ན་ནང་བཞིན་ཅིག་ང་དང་ཆོས་པོ་རང་མ་ནི་མི་རུག་བསམ་མཁན་ནི་ཐུགས་བསམ་མ་འཁོར་དགོས་ཤེས་པོ་མ་ཁག་ཆེན་མོ་ནོག། ད་འོ་དེ་ཚོ་གི་ཐུགས་བསམ་མ་འཁོར་རང་ན་མཉམ་པོ་ད་ཅི་ཆ་ཡོད་ཀྱག་ཞུ་ན། དེ་ནི་ང་དང་ད་གཙོ་བོ་འཆི་བ་མི་རྟག་པ་དྲན་ཏེ། དེ་བའི་ཁ་ནས་ད་ཚོགས་བསགས་སྒྲིབ་སྦྱང་རྒྱལ་ལ་ཅིག་བཅོ་དགོས་ཤེས་པོ་མ་ཁག་ཆེན་མོ་འདུག། ཐོ་རེ་ཤི་ཙ་ན་ཕན་ཐོགས་ཆེ་ཅན་པོ་ཆོས་པོ་རང་མ་ནི་ཡང་ཅང་གང་མི་རུག་བསམ་མཁན་ནི་ཐུགས་བསམ་འཁོར་ཐུབ་པ་ན། འོ་ད་དེ་ཐུགས་བསམ་ཚང་མ་ཅི་ནོག་ཞུ་ན་མཉམ་པོ་ང་དང་བློ་ཆོས་སུ་འགྲོ་བ་ཡང་ན་ཆོས་ཆོས་སུ་འགྲོ་བ་ཞུ་མཁན་པོ་སོང་སྟེ་ཀྱག་ཧ་ར་ལེ། དེ་སྐྱོད་པ་སང་ན་མདང་ལ་ཞུ་མཁན་ཚོགས་ལ་ནོག། ད་ཆོས་ཆོས་སུ་འགྲོ་བ་ཞུ་མཁན་ནི་ཆོས་པོ་ལ་སྣ་ཁ་གཉིས་གོ་དགོས་ཤེས་ཀྱག་ཧ་ལ་ལེ། དཔེར་ན་ཁྱེད་དེ་ན་དང་དེ་ནས་མདོ་ཡི་ནང་ནས་ལུང་དྲངས་ས་འདུག་པ་ལེ། ད་དེ་བོ་ལ་གཙོ་བོ་ང་དང་ཐུགས་བསམ་སལ་ན་མཉམ་པོ་དེ་ནས་ཆོས་ཆོས་སུ་འགྲོ་བ་ཞུ་མཁན་པོ་ལ་གོ་དགོས་ས་ཀྱག། དེ་ནས་ང་དང་ད་ཅི་ཞུ་ག་རེ། ད་ཉམས་ལེན་ནི་ཚིར་ཁ་གཙོ་བོ་འཆི་བ་མི་རྟག་པ་རང་རྒྱུད་ལ་དྲན་དགོས་ས་ནོག་འོ་ཟེར་ཏེ་གསུང་མཁན་ན་མཉམ་པོ་རགས་ཏེ་ཞུས་ན་དེ་ནི་བློ་ཆོས་སུ་འགྲོ་བ་ཞུ་མཁན་པོ་གོ་དགོས་ས་ཀྱག་ཧ་ལ་ལེ། སོང་པ་སང་ནས་དེ་ནས་ ང་ཏང་ད་ཆོས་ཆོས་སུ་འགྲོ་བ་ཅིག་ཡོད་ན་མཉམ་པོ་ཉམས་ལེན་ཅོ་ཅེས་ཅན་ནི་དམ་པའི་ཆོས་པོ་ལ་ཐུགས་བསམ་གཙོ་བོ་སལ་ཏེ་དེ་བོའི་ཐོག་པའི་ཁ། དེ་ནས་དེ་བོ་རང་རྒྱུད་ལ་ཉམས་ལེན་སྦྱར་ཅེས་སི་ཕི་ཡ་བསམ་པ་སལ་དགོས་ཤེས་དང་། བློ་ཆོས་སུ་འགྲོ་བ་ཅིག་ཡོད་ན་ཆོས་ཉམས་ལེན་ཅོ་མཁན་ནི་མིའི་བསམ་པའོ། དེ་ནི་ང་ཏང་ཉམས་ལེན་ཅོ་ཅེས་ཅན་ནི་ཆོས་དང་ཨ་བ་འབྲེལ་ཏེ་དེ་ནི་ཆ་དགོས་ཤེས་ཅན་ཅིག་ག་དེ་ནི་བློ་ཆོས་སུ་འགྲོ་བ་ཟེར་ཏེ། འོ་ད་དེ་སྐྱོད་པ་སང་ནི་དེ་ཀུན་དེ་ནི་ང་ཏང་གཙོ་བོ་ཐུགས་བསམ་ཆོས་ཆོས་སུ་འགྲོ་བ་ཡིན་ནའང་འདྲ། བློ་ཆོས་སུ་འགྲོ་བ་ཡིན་ནའང་འདྲ། གཉིས་ཀའི་རང་རགས་ཏེ་དེ་ནི་ང་ཏང་ཆ་ན། དེ་ནི་དེ་བས་ང་ཏང་དོན་དག་དཔེར་ན་མདང་དེ་ནི་མདོ་སྡེ་མཛངས་བླུན་ནི་ནང་ང་ག་ཟུག་ང་ཏང་སྐྱེས་པ་འཆི་འདུས་པ་བྲལ་བསགས་པ་འཛད་བླངས་པ་འགྱེལ་ཟེར་བ་དེ་བོ་ཚང་མ་རང་བཞིན་ནི་གཏན་ཚིགས་བཞི་ཡིན་ཟེར་ཏེ་གསུངས་སུ་འདུག་པ་ལེ། ཀ་བོ་ང་ཏང་སྐྱེས་ཚར་བ་ནི་ཐ་མ་ཤི་ཅེས་ཅན་པོ་གྱུར་ཏེ་ཡོད་དེ་ནོག། འདུས་ཚར་བའི་སྟེང་ནས་བྲལ་ཅེས་ཅན་པོ་གྱུར་ཏེ་ཡོད་དེ་ནོག། བསགས་ཚར་བའི་སྟེང་ནས་འཛད་ཅེས་ཅན་པོ་གྱུར་ཏེ་ཡོད་དེ་ནོག། བླངས་པའི་ཐ་མ་འགྱེལ་ཅེས་ཅན་པོ་ཁོ་རང་རང་བཞིན་གྱུར་ཏེ་ཡོད་དེ་ནོག་ཟེར་མཁན་ནི་མདོའི་ནང་གསུང་མཁན་ཀུན་གཙོ་བོ་དེ་ནི་ང་ཏང་ཆོས་ཆོས་སུ་འགྲོ་ཅེས་སུ་དེ་བོ་ནང་ང་ཏང་ཁུངས་གཏུགས་སེ་ཞུས་ནའང་འགྲིག་ཅེས་གསུངས་ཤིན་འདུག་པ་ལེ། དེ་ན་གཙོ་བོ་དེ་ནི་ང་ཏང་བློ་ཆོས་སུ་འགྲོ་བ་ཞུ་ན་མཉམ་པོ་ད་ང་ཏང་ཅི་སུ་ཆོག་ག་རེ། ཉམས་ལེན་ནི་ཚིར་ཀ་འོན། དེ་ནས་དམ་པའི་ཆོས་སི་ཐོག་པའི་ཁ་ང་ཏང་ཐུགས་བསམ་སལ་ཅེས་ཙམ་ཉན་མཁན་ཚོགས་བསགས་སྒྲིབ་སྦྱང་ཅོ་ཅེས་དེ་ནང་ནའང་འཆི་བ་མི་རྟག་པ་རང་རང་སོ་སོའི་རྒྱུད་ལ་དྲན་ཅེས་གསུངས་པ་སང་ནི་མདང་ན་ཞུ་མཁན་ཙོགས་ལ་ཡིན་ནོག། ང་ཏང་ཡིད་མི་རྟག་པ་ཟེར་མཁན་པོ་ཉམས་ལེན་ནི་ཚིར་ཀ་འོན་ན་རགས་ས་ན་མཉམ་པོ་གོ་མ་དེ་ནི་ང་ཏང་གཞན་མི་རྟག་པ་དང་རང་མི་རྟག་པ་ཟེར་མཁན་ནི་ནང་ནས་རང་མི་རྟག་པ་གོ་མ་ཐུགས་བསམ་སལ་ཏེ་དེས་དེ་ནས་དེ་ནི་ང་ཏང་རང་ཡང་གཉེན་དྲུང་པོ་ཚང་མ་ནང་རགས་ཏེ་དེས་དེ་ནས་དེ་ནི་རང་ཡུལ་པ་དེ་ཁ་ནས་དེ་ནི་ང་ཏང་རྒྱ་སྐྱེད་དེ་རྒྱལ་ཁབ་ཅིག་གི་མི་དེ་ནི་དེ་ཁ་ནས་ཀུ་ལེ་ཀུ་ལེ་ཅི་ཚང་མ་མི་རྟག་པ་ཡིན་མཁན་པོ་ཀུ་ལེ་མ་ནི་བློ་སྦྱོངས་ཏེ་མ་ནི་ཁ་ཏང་དེ་ནི་ང་ཏང་ཕྱི་སྣོད་ཀྱི་འཇིག་རྟེན་མི་རྟག་པ་ནང་བཅུད་ཀྱི་སེམས་ཅན་མི་རྟག་པ་ཟེར་མཁན་པོ་རང་དེ་ནི་ང་ཏང་རང་རྒྱུད་ལ་སྦྱར་ཐུབ་ཅེས་མ་ཁག་པོ་ཡིན་ཀྱང་གསུངས་པ་སང་ཚོར་བ་ཆེ་ཤོས་རང་གཟུགས་པོའི་ཁ་ཡོད་པ་རང་ནས་འགོ་བཙུགས་ཏེ་དེ་ནི་དེ་ཁ་ནས་རང་ག་ཟུག་ང་ཏང་ཤ་ཁྲག་འབྲེལ་ཡོད་མཁན་ནི་གཉེན་དྲུང་པོ་ནང་རགས་ཏེ་གནས་ཚུལ་མ་སྐྱིད་སྡུག་མང་པོ་ཞིག་ཚོར་པ་སང་དེ་བོའི་ཁ་ནས་རགས་ཏེ་མི་རྟག་པ་ཐུགས་བསམ་སལ་ཅེས། དེ་ནས་དེ་ཁ་ནས་ང་ཏང་ཀུ་ལེ་ཀུ་ལེ་ད་སུ་ཚང་མ་མི་རྟག་པ་ཡིན་མཁན་པོ་ཀུ་ལེ་ཀུ་ལེ་རྒྱུས་ཆ་ནོག་གསུངས་པ་འོ་ཙོགས་ང་ཏང་མི་རྟག་པ་ནང་འབྲེལ་ཏེ་ཐུགས་བསམ་སལ་ཅེས་ཅན་ཚང་མ་དེ་ནས་ང་ཏང་བློ་ཆོས་སུ་འགྲོ་བ་ཞུ་མཁན་པའི་ནང་གོ་དགོས་ས་ཅེས་འདུག་བསམ་བསམ་རེ་འདུག་ཇུ། འོ་ད་དོན་དག་པོ་དེ་ནི་ང་ཏང་ད་འཆི་བ་མི་རྟག་པ་དྲན་ཏེ་ལས་རྒྱུ་འབྲས་དྲན་ཏེ་དེ་བོའི་ཁ་ནས་དེ་ནི་ང་ཏང་དག་སའི་མི་ཚེ་འདིའི་ཁ་བསོད་ནམས་རྒྱ་ཆེན་མོ་ཞིག་བསགས་ཐུབ་ན་དེ་ནི་དེ་བོ་ཅི་གྱུར་ཏེ་ཡོད་དེ་ནོག་ཟེར་ན་ཆོས་ཆོས་སུ་འགྲོ་བ་གྱུར་ཏེ་ཡོད་དེ་ནོག་ཟེར་ཏེ་གསུངས་འདུག། ད་ང་ཏང་གསུངས་པ་སང་ནི། གཙོ་བོ་དེ་ནི་རྗེ་བཙུན་སྒྲོལ་མའི་ལུང་བསྟན་ན་མཛད་མཁན་ནི་དེ་ནི་ག་ཟུག་དག་ས་བལ་ཡུལ་ལི་ནང་ཡིན་མཁན་ནི་རྒྱལ་པོ་ཅིག་གིས་དེ་ནི་ད་རྗེ་བཙུན་མི་ལ་རས་པ་དེ་ནི་འབུལ་བ་རྒྱ་ཆེན་མོ་འབུལ་ཆ་ཞིག་ཡོང་འདུག་ལེ། གསུངས་པ་སང་འོ་དེ་གཙོ་བོ་ད་མི་ལ་རས་པ་བཙལ་ཏེ་དེ་རྒྱལ་པོ་བོས་དེ་ནི་འབུལ་བ་འབུལ་ཆ་ལ་མི་ལ་རས་པ་དེ་ནི་བཙལ་ཏེ་ན་མི་ལ་རས་པ་ཟེར་ན་ད་ང་ཏང་སྒོམ་ཉམས་ལེན་མཛད་མཁན་ནི་མི་ཞིག་ཐུག་པ་ན་མཉམ་པོ་དེ་ནི་དྲིས་མཁན་ཡོད་ད། གསུངས་པ་སང་ཁྱེད་རང་སུ་ཡིན་ཟེར་ཏེ་དྲིས་ན་མཉམ་པོ་དེ་ནས་ང་མི་ལ་རས་པ་ཞེས་བྱ་ཡིན། དེང་སང་ནོར་ལ་དགོས་པ་མེད། ཟང་ཟིང་ཚགས་སུ་མི་འཚལ་ཏེ། དང་པོ་སྲོག་སྒྲུབ་སྡུག་བསྔལ་མེད། བར་དུ་སྲུང་སྐྱོབ་སྡུག་བསྔལ་མེད། ཐ་མར་ཆགས་ཞེན་སྡུག་བསྔལ་མེད་ཟེར་ཏེ་གསུངས་སུ་འདུག་པ། ད་གསུངས་པ་སང་ནི་ད་བདེན་པའི་མི་ལ་རས་པ་ཙོགས་ཤིག་ན་མ་གོ་མ་ང་ཏང་འཚོ་བའི་མཐུན་རྐྱེན་ནི་ཐོག་ག་མ་དཀའ་ངལ་མང་པོ་ཞིག་འཕྲད་ཀྱག་པ་ཡིན་ན་ཡང་། ཀུ་ལེ་ཀུ་ལེ་དེ་ནི་ཁོང་བདེན་པའི་ཆོས་སུ་ཐོག་པའི་ཁ་ཐུགས་བསམ་སལ་ཏེ། དེ་ནི་ང་ཏང་དམིགས་བསལ་ཡི་འབུལ་བ་ཕུལ་དགོས་ཤེས་ཅན་ཅིག་མ་ནི་མེད་མཁན་གྱུར་ཁ་ཁ་ལ་ལེ། གསུངས་པ་སང་ནི་ཡིན་ཅེས་པོ་ང་མི་ལ་རས་པ་ཟེར་མཁན་པོ་ཡིན། ཡིན་ནའང་དང་དེ་རིང་ང་ནོར་ལ་དགོས་པ་ཞིག་མ་ནི་ཅང་མེད། དེ་ནི་ང་ཏང་ཨི་ཙོགས་སེ་ཟང་ཟིང་ངི་དེ་ཅ་ལག་ཚང་མ་ང་དགོས་ཤེས་ཁག་ཅན་མེད་ར་ཁ་ཡེ་ཟེར་ཏེ་རྒྱལ་པོ་ཁྱེད་རང་། དེ་ནི་ང་ཅི་ཡ་ཟེར་ན་ཨི་བོ་གོ་མ་གོ་མ་རང་རྒྱལ་པོ་ཁྱེད་རང་ན་ནོར་གསོག་སྒྲུབ་ཅོ་ཅེས་ལ་སྡུག་བསྔལ་དཀའ་ངལ་མ་མང་པོ་ཞིག་འཕྲད་དོག། དེས་དེ་ནི་ཁྱོད་རང་ནོར་སྲུང་སྐྱོབ་ཅོ་ཅེས་ལ་སྡུག་བསྔལ་མང་པོ་འཕྲད་དོག། དེས་དེ་ནི་ཐ་མ་ཁྱོད་རང་ནོར་བུ་ཚང་མ་རྐུན་མ་ནང་ཇག་པ་བོ་ནི་རྐུས་ཏེ་མི་ཁྱེར་ར་བསམ་མཁན་ན་དཀའ་ངལ་ནང་སྡུག་བསྔལ་མང་པོ་ཞིག་འདུག། གསུངས་པ་སང་ན་ང་ཙོགས་ཤིག་ཡིན་ན་གོ་མ་ནས་བསགས་ཅེས་སི་ཕི་ཡང་སྡུག་བསྔལ་མེད་ལ། གཞུང་པའི་ཁ་ངས་སྲུང་སྐྱོབ་ཅོ་དགོས་ཤེས་བྱས་ནས་སྡུག་བསྔལ་ལའང་མེད་ལ། རྟིང་མཇུག་པའི་ཁ་དེ་ནི་ཨི་བོ་ལ་ང་པད་ཞེན་ཆགས་ཤུགས་ཆེན་མོ་ཡོང་མཁན་ནི་སྡུག་བསྔལ་ལའང་མེད་ཟེར་ཏེ་གསུངས་སུ་འདུག། ད་གསུངས་པ་སང་ནོར་ལོངས་སྤྱོད་རྒྱ་ཆེན་མོ་ཅན་ཅིག་ཡིན་ན་མཇུག་མ་བའི་ཁ་ང་ཏང་ད་ནོར་ལོངས་སྤྱོད་ལ་ཆགས་པ་ཤུགས་ཆེན་མོ་སྐྱེ་ཅེས་སི་མ་འཇིགས་པ་ཡོད་དེ་ནོག་ལེ། ད་དེ་བས་ན་ནི་ང་ཏང་ཤི་ཀིས་པོ་ལ་དེ་ནི་ནོར་ལོངས་སྤྱོད་ཆེན་མོ་ཡོད་མཁན་ནི་མི་ཀུན་ནོར་ལ་ཆགས་ཏེ་དབུགས་འབུད་མ་ཐུབ་པ། པད་མ་ཚེར་ཀ་དེ་ན་བའི་ཁ་ཆགས་ཏེ་འདུག་ན་དེ་ནི་དེ་བའི་ཁ་ནི་ང་ཏང་ཆགས་པ་ནང་སྡང་བ་གཉིས་ཀའི་ཁ་ནི་གཙོ་བོ་དེ་ནི་ང་ཏང་འཇིག་རྟེན་ནི་ཁ་བསོད་ནམས་བསགས་མཁན་ནི་མི་ཞིག་ཡིན་ན་ཡང་སྐྱེ་བ་རྟིང་མ་དེ་ནི་སྐྱེ་བ་དམན་པ་ངན་སོང་ང་སྐྱེ་ཐུབ་ཅེས་བྱས་ནས་ དེ་ནི་ཁ་ཟུག་ང་དང་རྒྱུ་དེ་བའི་ཁ་ནས་རྩ་ག་ཏེ་འདུག་ཨ་ལེ། འོ་ད་སོང་པ་སང་ནི་ད་འཇུག་པའི་ཁ་འཇུག་སྡོམ་ཅོ་ཅེས་པོ་དེ་ནི་འགྲོ་མགོན་ཕག་མོ་གྲུ་པས་འོ་ད་ཚང་མའི་སང་རྒྱལ་ཤོས་དོ་རེ་ཤི་ཙ་ན་ཅི་དགོས་ཤེས་ནོག་ཟེར་ན་ཡང་པོ་རང་རང་སོ་སོ་དག་ས་ཡི་གནས་སྐབས་ལ་ཆོས་ཙམ་ཞིག་བསྒྲུབས་ཏེ་ཡོད་ན་དེ་བོ་དེ་ནི་ང་འགྲིག་སོང་བསམ་ཁ་ནས་ཐད་པོ་ནང་དགའ་མོ་ན་མཉམ་པོ་རང་ཡི་སེམས་པ་བོར་འདུག་དགོས་ས་ནོག་ཟེར་ཏེ་དེ་བོ་གསུངས་འདུག་ཨ། འོ་དེ་སྐྱོད་པ་སང་དེ་ནི་ང་དང་སྐྱོབ་པ་རིན་པོ་ཆེ་དག་ས་བསྔོ་བ་ནི་ནང་ང་འཆི་བ་ལ་དགའ་བ་དང་བཅས་སྤྲོ་བ་དང་བཅས་སེམས་ཉིད་ཤིན་ཏུ་གསལ་བ་དང་ཆོས་ཉིད་ཤིན་ཏུ་དྭངས་བ་དང་བཅས་ཟེར་ཏེ་གསུངས་འདུག། ཤི་ཅེས་ལ་ཐད་པོ་ནང་དགའ་མོ་ནང་པད་ང་དང་རང་ཡི་རིག་པ་ནང་གསལ་པོ་ཞིག་ན་མཉམ་པོ་དྲན་པ་བརྟན་པོ་ཞིག་ན་མཉམ་པོ་ཤི་ཅེས་སི་ཕི་ཡ། དེ་ནི་དེ་ཟུག་ཤི་དགོས་ས་ན་གཙོ་བོ་ཅི་དགོས་ས་ཀྱང་ཟེར་ན་ཚོགས་བསོད་ནམས་རྒྱ་ཆེན་མོ་ཞིག་བསགས་དགོས་ས་ཀྱང་ཧ་ལ་ལེ། འོ་དོ་བསགས་ཐུབ་ན་དེ་ནི་རང་བློ་ལ་དེ་དེ་ནི་རང་སེམས་པ་ལོ་ལོ་ཅོས་སེ་དགའ་བཞིན་སྤྲོ་བཞིན་འཛུམ་འཛུམ་ཅོ་ཡིན་ན་དེ་ནི་ང་དང་མི་གྲོངས་ཆ་ཆ་ནོག་པ། འོ་དེ་ཙོགས་སེ་ད་དག་ས་ཡི་དུས་ལ་ཚོགས་བསོད་ནམས་རྒྱ་ཆེན་མོ་མ་བསགས་ན་དེ་ནི་ཤི་ཁེས་པོ་ལ་དེ་ནི་སེམས་པ་འཚབ་འཚུབ་ལང་ལིང་གྱུར་ཏེ། འོ་ད་དེ་ནི་ང་དང་མིའི་དྲན་པ་འཐོར་ཏེ་དེ་ནི་ཁ་ནས་མི་བསམ་དགུ་མི་ཟེར་དགུ་ཟེར་སེམས་ནས་མི་དྲན་དགུ་དྲན་དྲན་ནས་ཅི་དང་ང་དང་དབུགས་ཕུད་དགོས་ན་དེ་ནི་མ་འཇིགས་པ་ཆེན་ཅིག་རྒྱག་ད། འོ་ད་སོང་པ་སང་ད་རྟིང་མཇུག་གི་ང་དང་མི་ཤི་ཙ་ན་སེམས་པ་འདུ་ཤེས་པོ་གཙོ་བོ་ནོར་ལ་ཞེན་ཆགས་མེད་པ་སེམས་པ་ལོ་ལོ་ཆ་ཅེས་སི་ཕི་ཡ་དག་ས་རང་ཡོད་དེ་གནས་སྐབས་ལ་ཙམ་ཞིག་ཡོད་ན་དེ་ནི་དེ་བོ་ཡར་དཀོན་མཆོག་ལ་མཆོད་པ་མར་ངན་སློང་ལ་སྦྱིན་པ་བར་དགེ་འདུན་ལ་བསྙེན་བཀུར་དེ་བོའང་འཇིག་རྟེན་ཆོས་བརྒྱད་དང་རགས་ཏེ་མ་ཡིན་པར་གཙོ་བོ་དེ་ནི་སེམས་པ་རྣམ་དག་ཞིག་ནང་རགས་ཏེ་ཚོགས་རྒྱ་ཆེན་མོ་བསགས་ཐུབ་ན་དེ་ནི་གསོན་པོ་ཨ་ས་ཁ་ནས་ཚོགས་པོ་མ་འཇིགས་པོ་ན་ང་ཅན་བྱིན་རླབས་ཆེན་མོ་ཡིན་ཀྱང་འཇུ། དེ་ནི་ང་དང་གྲོངས་ཚར་བའི་སྟེང་ནས་ཙམ་ཞིག་ཕུལ་ན་ཡང་ཁོ་ཕན་དང་མང་ཉུང་ཕན་ན་འགྲུབ་པ་ཡིན་ན་ཡང་གསོན་ཏེ་ཡ་དེ་ནི་ཆོས་དགེ་བ་སྒྲུབ་མཁན་པོ་སང་དེ་ནི་དེ་ཙམ་ཕན་ཐོགས་ཆ་ཞིག་མ་ན་ཁག་པོ་ཡིན་ཀྱང་། འོ་དེ་ཟུག་སྐྱོད་པ་སང་ནས་ད་དོན་དག་གཙོ་བོ་ཆོས་ཆོས་སུ་འགྲོ་ཅེས་སི་ཕི་ཡ་འཇིག་རྟེན་ཆོས་བརྒྱད་དེ་བསམ་བློ་ཚང་མ་སྤངས་ཏེ་འོ་ད་ཆོས་དགེ་བ་རྒྱ་ལ་ཞིག་དེ་ནི་སྒྲུབ་ཐུབ་ན་དེ་ནི་ཆོས་ཆོས་སུ་སོང་སྟེ་ཡིན། བློ་ཆོས་སུ་སོང་སྟེ་ཡིན་གསུངས་སོ་ཡོད་མཁན་ནི་ད་ང་དང་ཡི་དོན་ཚན་བཞིའི་ནང་ནས་དོན་ཚན་དང་པོ་འོ་ད་དེ་རིང་ཡིན་ན་མཉམ་པོ་ད་ང་དང་མདོར་བསྡུས་ཤིག་ཞུས་ཚར་ཏེ་ཡིན་ནོག། སྐྱོད་པ་སང་ནས་ད་ཐོ་རེ་ནས་ང་དང་ཆོས་ལམ་དུ་འགྲོ་ཚུལ་ག་ཟུག་ཞིག་ཡིན་མིན་དེ་བོ་སྐོར་ལ་ཞུ་ཅེས་ནོག་ཇུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།